जो बाली दीप अच्छी बाली यहाँ नड़िया सढ़ेईर कलाकृति कईचटा से आपे आपे फैन बुले से सब मुव कर है ये संग्रह होता यहाँ हूँ गोटे डियासिल कलाकृति डियासिल तैयारी सोवियत रूसर डियासिल कलाकृति यहाँ हूँ वियतनाम ऑटो रिक्शा बाउंस कलाकृति बाउंस देशर कलाकृति यहाँ हूँ ग्रीस गोटे कलाकृति एमती तो कौन जापर तुम कले पूरा भिडियोटा यहाँ हूँ ग्रीस गोटे कलाकृति ग्रीस कलाकृति यहाँ जापान 1800 मसीहार गोटे काठर पुरातन कलाकृति गोटे जापान जापान इजिप्टर गोटे कलाकृति देश गोटे फरुआ देश माटी गोटे कलाकृति यहाँ हूँ सोवियत रूसर माटीर चा केटली गोटे कंट्री से कंट्रीर काठर रक्षा पात्र फूलदानी से माडागास्कार माडागास्कार दक्षिण आफ्रिका माडागास्कार पृथ्वीर सब बड़ द्वीप राष्ट्र से माडागास्कार ये शंख ए संग्रहित होती जीवटी कह सी कहतु तुम तू भी कह सृष्टि कर पत्थर काचुर आहु तीक्ष्ण विरल पत्थर पत्थरटा ना पत्थर दक्षिण यूक्रेन से रंग भी सृष्टि आरंभ हो यूक्रेन मोती आनी एपटे सब आम ये एक्सपोर्ट कर मद ब्रिटिश मान सब पकेट मद बोतल पकेट हाँ पकेट रखी थे जहाँ मन खुशी लगे गोटे पकेट बाहर गिफ्ट देवे सबुठ येटा एबे एमती आसुनी बहुत वोडकाटा ये 100 वर्ष ये ओरिजिनल अच्छे भीतर 100 वर्ष तल 100 वर्ष तक सब नहीं ये असली तो ये फोटोटा नहीं कोन एबे लेडीज फोटोस एटा कोन सीटा 1099 सीटा काटी दे पूरा सीटा आसले जे तमे आउ दिन आसे मु सब जहा देखो सब आउ दिन नंबर टा जरा व्हाट्सएप कौन तो मना ने मन करले शिव प्रसाद सुनील ताना से शिव तम व्हाट्सएप नंबर सेव कर दियो हम कर दे दे दियो बोतल ना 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 इधर वाइन सब स्टोर करी जो रखा जाई कटक जन घर को से ब्रिटिश डाक्टर थिले से चली गली 1968 रु तांको घर दीटा बोतल अछि गोटे आनिले बोतल रु मु कहली गोटे कटक बालीयात्रा हाथी 1940 40 जहाँ देखिए सब पुराना देख यहाँ भी बेस्ट 15 दिन तक यहाँ हूँ काश्मीर जो माने चा केटली ए भीतर कोयला पक हाँ ये मझिरे कोयला ए चारि पटे पानी गरम रहे गरम एबे भी यूज करछन तांकर काश्मीर केतोटा पुराना टिके हो एथरे सब पानी एबे कोयला खाली काठ ये गोला होतो काश्मीर चा केटली एटा नेदरलैंड 1800 मसीहार ये गोटे कॉफी मंजी ये गोटे कॉफी मंजी ग्राइंड ले गोटे बाहर नेदरलैंड तेणु नेदरलैंड रोच ना नया लोक बैंक रे से आसते मुझे कही नेदरलैंड केटा जिन संग्रह कर से आनी 5टा जिन पुणी मो पाक पठे कर देखिए बड़ फोटो गोटे पोस्ट कर राणी आमर जो राणी रणपुर राजबाटर राणी बसंत मंजरी देवी थे शाशु बुढ़ी राणी नाम से ख्यात थे मुंड खोसा यहाँ सिंह आ पितल कारुकार्य खुदे मझे राणी विक्टोरिया माने मूर्तिटा खोद कर मुंडर खोसा व्यवहार करते रणपुर राजबाटीर बुढ़ी राणी जी कि राणी बसंत मंजरी देवी शाशु थे यूट्यूब तुम सब्सक्राइबर करते माने
ଓଡ଼ିଶା ଟୁରିଜିମର କେବେ ଜାଣିଲେଣି ଆଉ କିଛି କରୁନାହାନ୍ତି? ये शुण ये सब ब्रिटिश मानकर व्यवहृत कलम आ ब्रिटिश मानकर सब माने जो टबागो टाणती टबागो ହଁ ସବୁ ମାନେ ଖାଲି ଗୋଟେ ନୁହଁ ସବୁ ଗୋଟେ ମିଶିକି ଆଉ କୋଉଠି ଯିବି ନୂଆ କୋଉଠି ଗୋଟେ ଫାୟାର ଷ୍ଟେସନକୁ ଲାଗି ମୁଁ ସେପ୍ଟେମ୍ବର 9 ତାରିଖରେ ଯାଇଥିଲି ଫୋନ୍ କରି ଗଲେ ମନେ ପଡୁଛି କିନ୍ତୁ ଏମିତି ବ୍ୟସ୍ତ ଭିତରେ ମୁଁ ଯାଉଥିଲି ଯେ ମାନେ ଆଉ ଦିନେ ଆସ ସବୁ ଭଲ ଭଲ ସେ ମୋର ଭାଇଟା ସମ୍ବାଦରେ ଅଛି ଆଉ ସେ ସବୁବେଳେ ଡାକୁଛି କଣ ବାହାରେ କରୁନି ଆଉ ଏଠି ସବୁବେଳେ ଲାଇଭ୍ ଗହଳି ତାପରେ ପଇସାଟା ପଡୁଛି ନୟାଗଡ଼ ବୁଝିଲି ଶୁଣିଲି ହଁ ହଁ ଆଉ ଟିକେ ମୋତେ ଦେଖେଇବେ ସିଏ ପୁଅ ପଢୁଛି ନୟାଗଡ଼ ତା କଥା ଲାଇବ୍ରେରୀ କଥା ତାପରେ ସଂଗ୍ରହ କାମ ଟିକେ ଲାଗିଛି ଯେ ମୁଁ ସଂଗ୍ରହ ଖାଲି ଏପଟ ବଡ଼ ହେଉଛି କୁଆଡ଼େ କ'ଣ ସଂଗ୍ରହ ଯେତେବେଳେ ଡାକିଲେ ବି ଆମେ ଯିବୁ ସେଥିରେ ହଁ ଏପଟ ବଡ଼ ବୁଲୁଛୁ ପାଖାପାଖି ଯେକୌଣସି ଏରିଆ ଗୋଟେ ତ ମୋବାଇଲ ଠିଆ ହେଉଛି ସେମିତି ହେଇଗଲ ମାଇକ୍ରୋସ୍କୋପଟା ଲଣ୍ଡନର ଲଣ୍ଡନର ଫିଲିପ୍ସ ରିଡିଂ 1960 ଫିଲିପ୍ସ ରିଡିଂ ନିରଞ୍ଜନ ଇଏ କେବେ ଆସିନଥିଲା ତମେ ଶିବ ନାଇଁ ଇଏ କେବେ ଆସିନି ଶୁଣିଛ ଶୁଣିଛି ମୁଁ ଆଉ ଆସିନି ଆସିନ କେମିତି ତମ ବସ୍ ଲାଗୁଛି ନା ନା ମୁଁ ଏଇ ଘରକୁ ଯାଇନି ସେ ଗାଁ ଭିତର ଘରକୁ ଯାଇଛି ଜଳଖିଆ ସର୍ବତ ପିଇକି ଆଇକି ଆସିଛି ଭାଇ ଆଗରେ ଲୋକ ଗଲେ ଭାଇ ମୁଁ ତ ଯିବି ଯେ 10-15 ଘଣ୍ଟା ଅଭ୍ୟାସ ରହିପାରିବି ମୋ ସାଙ୍ଗରେ ଯିଏ ଥିବେ ଲାଇବ୍ରେରୀ ଆମର କୁଆଡ଼େ ଯାଇଥିବେ ଆଉ ଏବେ ସବୁବେଳେ ଅଧା କହୁଛନ୍ତି ମୁଁ କ'ଣ କରିବି ସେ ଯାଉଛି ମଝିରେ ମଝିରେ କେମିତି କିନ୍ତୁ ସବୁବେଳେ ଅଭାବ ଅଛି ଯେ ଯାଇପାରୁନି ଫୋନ୍ ମାରିଦେଇକି ଆଉ ସକାଳେ ସବୁ ଜିନିଷ ସମାନ ଅଛି ଆପଣ ବହୁତ କିଛି ତମ ଯୋଉଠି ଆମେ କଣ୍ଟାକ୍ଟ ପାଇଲେ ତ ଫୋନ୍ କରିବି তুমি କିଛି କଣ୍ଟାକ୍ଟ ପାଇଲେ ତାଙ୍କର ବ୍ୟବହୃତ ବାଣୀ ସେମାନେ ଏଇଟା ଗୋଟେ ହଁ ବ୍ରିଟିଶ ପର୍ତ୍ତୁଗୀଜ ମାନଙ୍କୁ ବ୍ୟବହୃତ ସାମଗ୍ରୀ କେବେ ସବୁବେଳେ ଆସିଥିଲା ସବୁ ଫଟୋ ଅଛି ତମେ ଖାଇଛ ଖାଇଛୁ ଆମେ ଖାଇଛୁ ନାଇଁ ବାପା ପଲଉ দিয়ে ରହିଯାନ୍ତି ମିଶିକି ଯାଆନ୍ତି ନୟାଗଡ଼ ଯିବାର ସେଇଆ ମୁଁ ବି ନୟାଗଡ଼ରେ କାମ ଅଛି ଆମେ ତରବରରେ ଅଛୁ ହଁ ମୁଁ ନୟାଗଡ଼ ପହଞ୍ଚିକି କରିବି କୋଉଠି ରହୁଛନ୍ତି ଆମର ଯୋଉ ବଡ଼ ମାଣ୍ଡିଆ ଅଛି ଭଲ ସହିତ ଟିକେ ଭଲ ପରିଚୟ ହେଇଗଲା ମୁଁ ସେ ଶୁଣିଲି ମୋର ସେ ବାପା ଲଗେଇକି ବୁଢ଼ା ବୁଢ଼ୀ ଗୋଟେ ଭୋଜି କରିବା ମୁଁ ସେଇଟା ତମକୁ ଫୋନ୍ କରିଛି ଏବେ ଆମ ରେଲା ବେଳକୁ ସବୁ ବର୍ଷ ମୋତେ ଡାକୁଛି ତମେ ଆସ ଏଇ ବର୍ଷ ତାକୁ ହଁ କଲି
ହଁ ଆମର ଆମ ପାଖରେ ହେଇଯାଉ ଏଇଟା ଡାଇନୋସରର ବୋନ୍, ଏଇଟା 65 ମିଲିୟନ୍ ଇୟର୍ସ ଓଲ୍ଡ, ମାନେ 6,50,00,000 ବର୍ଷ ତଳର। ଏଇଟା ଡାଇନୋସର ନାଇଁ ଏସବୁ ମହେଞ୍ଜୋଦାର ହରପ୍ପା ସଭ୍ୟତାର ଇଏ ମହେଞ୍ଜୋଦାର ମହେଞ୍ଜୋଦାର ହରପ୍ପା ସଭ୍ୟତାର ଅଳଙ୍କାର ପତ୍ର। ଏଇଟା ମେସୋପୋଟାମିଆର ସିଲ୍ ସଭ୍ୟତାର। ଏସବୁ ବିଭିନ୍ନ ସମୁଦ୍ରର ପ୍ରବାହ ସବୁ, ଏସବୁ ଫସିଲ୍, ହଜାର ହଜାର ବର୍ଷ ତଳର ଫସିଲ୍ ସବୁ। ଆସିବ ଆଉ ଭୋଜି ଭୋଜି କରିବା, ବୁଲାବୁଲି କରିବା। ହଁ ହଁ ହାତୀ ଦାନ୍ତର ପୁରା ହେଇଛି ନାଇଁ ଏଇଟା ସଙ୍କଟା ଦେଇ କେମିତି ସଂଗ୍ରହ କରିବା ହେଇପାରିବ, କିଛି ଅସୁବିଧା ନାହିଁ। ନାଇଁ କୋଉଠୁ ବି କିଏ ହିଣ୍ଟ ଦେଲା ନାହିଁ ଗୋଟେ ଏ ଜିନିଷଟା ଅଛି, ଆମକୁ ଆଡ୍ରେସ୍ ଦେଲେ ଆମେ ତାପରେ ବୁଝିବୁ ସେ ଅଛି ନା ନାହିଁ ଆମେ ବୁଝିବୁ କିଛି ଅସୁବିଧା ନାହିଁ। କାହା ଘରେ ସବୁ କଣ ସବୁ ପୁଣା ତମ କୁମିଳି ଜାତି ଲୋକ ବହୁତ ଅଛି ମୋ ଗାଁରେ। ଯଦି ପୁରୁଣା ଠିଲକୁ ସବୁ ଯେଉଁମାନେ ରଖିଛନ୍ତି ସବୁ ତାକୁ ସବୁ ଆୱାର୍ଡ଼ ହିସାବରେ
ଏଇଟା ହେଉଛି ସେ ଯେଉଁ ମଣିରତ୍ନ ପଥରଟା କହୁଥିଲି। ମଣିରତ୍ନ ମଣିରତ୍ନ ଏଇଟା ହେଉଛି ସେ ରୁବି, ଯେଉଁଟା ବହୁତ କଷ୍ଟଲିଟା। ଏଇଟା ସବୁ, ଏଇଟା ବି ଗୋଟେ ଫସିଲ ଗେଣ୍ଡା କହୁଥିର। ଏଇଟା ଦେଖାଇଦେବ, ଦେଖ ଗଛର ଚେରଟା ପଥର ହେଇଯାଇଛି। ବାପରେ, ଗଛର ଚେରଟା ପୁରା ପଥର ହେଇଯାଇଛି। ଏଇଟା ଚେରଟା ପୁରା ପଥର ହେଇଯିବ। ପୁରା ପଥର। 5 କୋଟି ବର୍ଷ ତଳର। କେତେ ୱେଟ୍ ଏଇଟା। ସେଇଥିପାଇଁ ଏସବୁ କେଟା ଜିନିଷ ତାଙ୍କ ଘର ମୋତେ ଦେଇଛନ୍ତି। ଏଇ ଜିନିଷ ଗୁଡ଼ା ଏଇଟା ହେଉଛି ପେପର କଟିଂଟା ପରା। ଏଇଟା କେଉଁ କଣ୍ଟ୍ରିରେ ମୁଁ ଏପର୍ଯ୍ୟନ୍ତ ଜାଣିପାରୁନି, ସିଏ ମୋତେ ଟିକେ କହିପାରିଲେନି। ତେଣୁ ଏଇଟାକୁ ଏଇ ମୋବାଇଲ ଫାଇଲ୍ ଦେଖିଲେ ଯାଇକି ବାହାରିବ।